मैं हूँ राहत। आप लोग हमारे चैनल में पहली बार आए हैं, तो आज आपको बता देते हैं कि आज हम ये क्या कर रहे हैं। आज हम कर रहे हैं मछली। ଆରେ ରିୟା, ହେଟା କାଣା କହୁଛ? ହାଏ। କହିଦେ। ଇଟା, ହେଟା ଖାଇଲା କାଣା? ଏଟା କହିଦେ, କହିଦେ। ହେଁ? ଦେଖ, ମୋର୍ ମାମା ଫିସ୍‌ର, ଏଟା କାଁ ବୋଲସନ୍? ପହିଲା ତେଲ୍ ଦେଇଦେମା, ତେଲ୍ ତାତି ଗଲାନ। ଚିନି ଟିକେ ଦେମା। ସୁରଷ ଦେଇଦେମା। ସୁରଷ ଫୁଟି ଗଲାନ, ପିଆଜ ମିଶେଇଦେମା। ପିଆଜ ଲାଲ୍ ହେଇଗଲାନ। ଏଥିରେ ହଳଦୀ ପାଉଡର, ଲଙ୍କା ପାଉଡର, କଲର୍ ମିର୍ଚା ପାଉଡର ଦେଇଦେମା, ମିକ୍ସ କରିଦେମା। ମସଲାକେ ଟିକେ ଭାଜି ଦେବାକେ ଦେମା। ସୋରିଷ ଦିଆହେଇଛେ ନା, ବେଶୀ ଭାଜି ଦେଲେ ପିତା ହେଇଯିବା। କମ୍ ଭାଜମା। ଏଥିରେ ଲୁନ୍ ଦେଇଦେଲା। ଦେଖୁନ୍, ଆମର ମାଛ ଅଣ୍ଡା ଭାଜି ଦେଇଛେଁ। ମାଛ୍ ବି ଭାଜି ଦେଇକି ରଖିଦେଇଛେଁ। ଏଥିରେ ଦେଖୁନ୍, ଟମାଟୋକେ ଦେଇଦେମା। ପାଣି ଟିକେ ବାକି ଦେଇଦେମା। ଟମାଟୋକେ ସିଝବାକେ ଦେମା। ଦେଖୁନ୍, ମସଲା ପୁରା ଭାଜି ହେଇଗଲାନ, ଟମାଟୋ ସାଙ୍ଗେ ମିଶିଗଲାନ। ଇଛେନ୍ ମାଛକେ ଦେଇଦେମା। ମସଲା ସାଙ୍ଗେ ମାଛକେ ମିଶେଇ ଦେମା। ଟିକେ ବାକି ମସଲା ସାଙ୍ଗେ ମାଛକେ ମିଶେଇ ଦେଲେ, ଟିକେ କଷି ହେଇଗଲା ପରେ ସେଥିରେ ଆମେ ପାଣି ଦେଇଦେମା। ମାଛକେ ଢାପି ଦେମା, 10-15 ମିନିଟ୍ ଫୁଟି ଯାଉ। ତେଣୁ ମାଛ ତରକାରୀ ଆମର ରେଡ଼ି ହେଇଯିବା। ଆମ ରେସିପି ଯଦି ଭଲ୍ ଲାଗଲା ବଏଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ, ଆମ ଫ୍ୟାମିଲି ସହିତ ଯୋଡ଼ି ହେଇକି ରହିବେ। ରଖୁଛି, ବାଏ ବାଏ।